ເດັກນ້ອຍແລ່ນຫຼິ້ນຍາມກາງຄືນພີ່ນ້ອງເອີຍ. ໂອ້ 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 ມີແບບນີ້ກໍມີ. ເຮັດຫຍັງນີ້ ຫື? ຄືພາດຽວເຮັດອັນນີ້? ວ້າ ພາດຽວແລ່ນຫຼິ້ນພີ່ນ້ອງເອີຍ ກາງຄືນ. ຄວາມສຸກຂອງເດັກນ້ອຍບ້ານນອກພີ່ນ້ອງເອີຍ. ກາງຄ່ຳກາງຄືນມາກໍແລ່ນຫຼິ້ນ. ຫຼິ້ນໝາກລີ້ບໍ່ນີ້? ຫຼິ້ນຫຍັງນີ້? ຫຼິ້ນລົດເຊັງ. ຮະ? ໂອ້ ຫົວໜ້າປັ້ນເຂົ້ານີ້ເນາະ. ເຈົ້າໄປຍັງ? ບໍ່ບອກ. ບໍ່ຕ້ອງນີ້ ກຳລັງຍ່າງອອກໄປເຮືອນປ້າຈ້ອຍພີ່ນ້ອງເອີຍ ຕອນນີ້. ໂອ້ ເປັນຫຍັງບາດນີ້? ໂອ້ ບໍ່ຢ້ານ ບໍ່ຢ້ານງູ ບໍ່ຢ້ານຫຍັງບໍ່? ບໍ່ຢ້ານງູບໍ່? ເອີຍ ຢ່າແມ່ ຢ່າແມ່ ງູໄດ໋ ງູໄດ໋. ເອີ ຢ່າ ຢ່າ. ນີ້ກໍມາຮອດເຮືອນປ້າຈ້ອຍແລ້ວພີ່ນ້ອງ. ມື້ນີ້ແມ່ນ້ອງອາລິສາເອົານ້ອງອາລິສາມານອນນຳປ້າເພິ່ນມື້ແລກ. ໂອ້ຍ ບໍ່ແມ່ນ ມື້ທີສອງເນາະພີ່ນ້ອງເນາະ. ມາແລ້ວ ມື້ນີ້ກໍເປັນມື້ທີສອງທີ່ເອົານ້ອງອາລິສາມານອນນຳປ້າເພິ່ນ. ໂອ້ ລ້ຽວລົດບໍ່ຫັ້ນລູກ? ເອີ ເອົາ ອີແມ່ໄປມານອນນຳເຈົ້າບໍ່ມື້ນີ້ປ້າ? ຮະ? ອໍ ດີເລີຍ ດີເລີຍ ນອນເປັນເພື່ອນປ້າເດີລູກເດີ ນອນເປັນໝູ່ປ້າເດີລູກເດີ. ໂອ້ ຂະໜາດເຕັມວຽນນີ້ເລີຍນະ. ໂອ້ ຢຽບແມວ. ເອີ ຊ່ວງລຸງຕ້ອມບໍ່ຢູ່ກໍໃຫ້ນ້ອງອາລິສາເນາະພີ່ນ້ອງ ມານອນເປັນເພື່ອນປ້າຈ້ອຍ. ສະບາຍດີ. ມອດນະ ໂດຍ ລູກເອີຍ ສະບາຍດີກໍລູກເອີຍ. ລູກມານອນນຳປ້າບໍ່? ຫຶ? ໂອ້ ບໍ່ສົນໃຈເລີຍ ພີ່ນ້ອງເອີຍ. ເພິ່ນໄດ້ລົດໃໝ່ລະ. ໂອ້ ເພິ່ນເອີ້ນປ້າເພິ່ນເດ້. ປ້າກວັກອີກຄືຜູ້ໃຫຍ່ນີ້. ຫູ ກວັກອີກໄດ໋. ກວັກປ້າເຮັດຫຍັງລູກ? ຫຶ? ປ້າສະອອນແຕ່ລ້ຽວລົດນະ. ບິດເອົາ ບິດເອົາ. ເນາະ ມື້ນີ້ກໍເປັນມື້ທີສອງທີ່ສົ່ງນ້ອງອາລິສາມານອນນຳປ້າເພິ່ນ. ເອີ ເລີ່ມອາກາດໜາວແລ້ວ. ຊ່ວງນີ້ກໍເປັນຊ່ວງທີ່ອາກາດເລີ່ມໜາວເຂົ້າ ໜາວເຂົ້າແລ້ວພີ່ນ້ອງເອີຍ. ລົມພັດແຮງໆ ພຸ້ນ. ເອົາມາ ເອົາມາ ເອົາມາ. ເຂົ້າສູ່ລະດູໜາວແບບສົມບູນແລ້ວເນາະ ຊ່ວງນີ້ກໍໄດ້. ບັນຍາກາດໃນຍາມຄ່ຳຄືນ ມືດຕຶດຕື້ພີ່ນ້ອງເອີຍ ເຫັນແຕ່ປ່າອ້ອຍ. ອອກມາເຮືອນປ້າຈ້ອຍກໍຈະງຽບສະຫງັດໜ້ອຍໜຶ່ງເນາະ ເພາະວ່າເຮືອນເພິ່ນນີ້ຫ່າງໄກໝູ່ໜ້ອຍໜຶ່ງ ກໍເລີຍບໍ່ໄດ້ຄ່ອຍຍິນສຽງລົບກວນປານໃດ. ໂອ້ຍ ໂຕເທີຢຽບ ເພິ່ນຍັງຫຼິ້ນຢູ່ ຕອນນີ້ເພິ່ນຍັງບໍ່ຢາກນອນ. ຕົກເຮືອນເດີແມ່ເດີ. ຕົກໄດ້ລູກເອີຍ ຕົກໄດ້. ໂອ້ຍ ຈັກໜ້ອຍໄຫ້ນະ ຈັກໜ້ອຍບໍ່ເກີນດອກເປັດ. ເອົາໄວ້ ເອົາ ຂັບໄປລູກ ຂັບໄປ ຂັບໄປ ໄປເລີຍ ຂັບໄປເລີຍ ຂັບໄປເລີຍ. ໂອ້ ເກັ່ງແທ້ ລ້ຽວອີກໄດ໋ເພິ່ນກໍໄດ້. ຮູ້ຈັກລ້ຽວ ຈັກລ້ຽວ. ເອີຍ ງາມຄັກນາເພິ່ນ. ທີ່ດິນນະມັນກວ້າງ. ເອີ ໂອ້ໂຫ ໂອ້ ເສຍດາຍອ້າຍອາວິນບໍ່ມາເນາະ ຄືຊິຍັດ ຢ້ານຍັດດຽວລົດຢູ່. ຜູ້ໜຶ່ງບັດໃຫຍ່ເນາະ ຜູ້ໜຶ່ງບັດນ້ອຍ. ເອີ ເຈີຢຽບມາລູກ. ເບກ ເບກ ເບກ. ເອົາ ລ້ຽວກັບມາລູກ ກັບມາ. ກັບມາ. ໂອ້ ວິທີລ້ຽວຂອງເພິ່ນແຮງແທ້ນໍ. ມາ ມາລະ ມາລະ. ໂອ້ ຕ່ຳດຽວເດີເວີຍ. ໂອ້ ຫຼິ້ນຂະໜາດພີ່ນ້ອງ ເພິ່ນໄດ້ຂອງຫຼິ້ນໃໝ່. ໂອ້ ລົດນີ້ເຂີຍນາດີຊື້ 200,000 ປາຍເນາະ. 270,000 270,000 240,000 ແຫຼະ. ໜ້າເປັນເງິນບາດກໍໜ້າຈະປະມານ 300-400 400 500 500 ບາດ. 500. ມາ ມາ ມາ. ຊິໄດ້ໃສ່ເກີບນະ. ຫາລູກຄືບໍ່ໃສ່ເກີບລູກເອີຍ? ບໍ່ມີ ບໍ່ໄດ້ເອົາມາ. ເກີບບໍ່ໄດ້ມາ. ບໍ່ເປັນຫຍັງເນາະລູກເນາະ ຢູ່ບ່ອນແປນເນາະລູກເນາະ ຢູ່ບ່ອນແປນບໍ່ເປັນຫຍັງເນາະລູກເນາະ. ກັບສະບາຍດີທ່ານຜູ້ຊົມ ສະຫວັດດີ ພົບກັບນ້ອງອາລິສາ ແລ້ວກະພໍ່ນ້ອງອາລິສາເນາະພີ່ນ້ອງເນາະ. ໃນຕອນແລງໆ ພີ່ນ້ອງ ມາສົ່ງນ້ອງອາລິສາມານອນນຳປ້າເພິ່ນ. ເຫັນຂະໜົມນາເຖົ້າແລ້ວພີ່ນ້ອງ ຢາກໄດ້ໂລດເດ້. ກິນລະ ເຫັນວ່າມັນເຈັບທ້ອງ. ເຫັນຂະໜົມນາເຖົ້າເພິ່ນລະຢາກໄດ້ໂລດ. ນັ້ນແຫຼະເນາະ. ແລ້ວກໍລົມນີ້ດອກ ກະກິນຂອງມັນ. ລາວໄດ້ກິນຂະໜົມນະ ລາວພອດໂລດໄດ໋. ເຮີ້ຍ ເອົາໂຊຟາໄວ້ໃຫ້ຫຼິ້ນນະ. ມື້ນີ້ລູກນອນນຳປ້າເດີ ເອົາລູກເດີ. ສະບາຍດີກ່ອນໄວ້ ສະບາຍດີກ່ອນ. ກະນົບແລ້ວຫວາລູກ ນົບສາທຸເທື່ອນະ ສາທຸໄວ້ ສາທຸກ່ອນ. ສາທຸເລີຍ. ນັ້ນ ຄ່າຂະໜົມເນາະລູກເນາະ. ໂດຍ. ອີປູລະ ອີກອຍ ອີ ອີຈອຍລະ. ຮ້ອງເພງ ຮ້ອງເພງ. ເຈົ້າແມ່ໄອ້ຫູໄປ ຄືມາອາລະໄມຄຸຍໄງໄປ ອັນມີລະກີບລະແດມເອີດໄປບ່ອນມິດ. ໝົດແລ້ວ ຢ່າໃຫ້ເຖົ້າໄປຊື້ໃຫ້ອີກເດ້ ເພິ່ນກໍໄດ້. ມັນໝົດ ກໍ ທີ່ບ້ານແມ່ກິນນະກິນ. ມື້ນີ້ເຖົ້າເພິ່ນກໍອອກມານອນນຳປ້າຈ້ອຍພີ່ນ້ອງເອີຍ ແລ້ວກໍນ້ອງອາລິສານຳມື້ນີ້. ຊວນໄປຊື້ຂະໜົມແລ້ວບັດນີ້ ໃຜຊິໄປກາງຄືນແລ້ວລູກເອີຍ. ໄປ ບັດນີ້ກໍຊິໄດ້ອອກເມືອແລ້ວເດ້ພີ່ນ້ອງເອີຍ. ບັດນີ້ປ້າໃຫ້ນ້ອງອາລິສານອນນຳປ້າ ແລ້ວກໍເຖົ້າເພິ່ນຫັ້ນແຫຼະມື້ນີ້. ໄປເຮົາ ໄປລູກເອີຍ ໄປ ໄປເຂົ້າໜົມໄວ້. ຕ້ອງໄດ້ຕົວະ ຕ້ອງໄດ້ຕົວະເພິ່ນພີ່ນ້ອງເອີຍ ເພາະວ່າຖ້າເພິ່ນເຫັນແມ່ເພິ່ນແລ້ວເພິ່ນຢາກເມືອນຳຫັ້ນນະ. ຕ້ອງໃຫ້ຕົວະເພິ່ນເຂົ້າໄປໃນບ່ອນນອນຊະກ່ອນ. ສາເຫດທີ່ໃຫ້ເພິ່ນມານອນນຳປ້າເພິ່ນກໍຍ້ອນວ່າຢາກໃຫ້ນ້ອງອາລິສາອອກນົມພີ່ນ້ອງ ເພາະວ່າເພິ່ນກິນແຕ່ນົມ ບໍ່ມັກກິນເຂົ້າ. ເບິ່ງເດີພີ່ນ້ອງ ລອດບໍ່ ໃສ່ຕົນແນ່ນອນ ແບບມັນເບົາໜ້າເອິກໄປເລີຍຫັ້ນ ເວລາລູກບໍ່ຢູ່ ບໍ່ຢູ່ບໍ່? ແມ່ນ ແມ່ກໍເຮັດໄດ້ຊະ ຢາກປະນົມ ແຖມຢາກໃຫ້ມາຢູ່ນຳປ້າເພິ່ນນຳຫັ້ນແຫຼະ ພີ່ນ້ອງເອີຍ ເພາະປ້າເພິ່ນກໍຢູ່ຜູ້ດຽວເນາະ. ແມ່ນໆ ຖາມວ່າຄິດຮອດບໍ່? ຕອນກາງຄືນຄິດຮອດແຫຼະ ໃຈບໍ່ຢາກໃຫ້ມາພຸ້ນແຫຼະ ແຕ່ວ່າຫາກຢາກໃຫ້ເພິ່ນ ທຸກຄົນກໍຮູ້ ດີ ຢາກໃຫ້ເພິ່ນ ເວລາບໍ່ມີລູກລະ ເຮົາຮູ້ສຶກຈັ່ງໃດ ເວລາລູກບໍ່ຢູ່ນຳເຮົານະ ຄວາມຮູ້ສຶກມັນເປັນຈັ່ງໃດ? ຢາກໃຫ້ເພິ່ນຕິດປ້າເພິ່ນແດ່ ແລ້ວກໍສອງມາກໍຢາກໃຫ້ເພິ່ນອອກນົມ ພີ່ນ້ອງເອີຍ ຈັ່ງເພິ່ນຈັ່ງຊິໄດ້ກິນເຂົ້າຫຼາຍໆ. ໂອ້ ເພິ່ນເຫັນແລ້ວ ຊ່ອງມາແລ້ວເດ້. ບາຍບາຍລູກ ບາຍບາຍ. ນີ້ ຄຳຮູ້ໄດ໋ ເພິ່ນບໍ່ໄດ້ຢາກເມືອນຳໄດ໋ ເພິ່ນຢາກຢູ່ນຳປ້າເພິ່ນພີ່ນ້ອງເອີຍ. ໄປ ເຮົາເມືອບັດນີ້ຊະ. ນາດີກໍຊິໄດ້ເມືອນອນແລ້ວບັດນີ້ພີ່ນ້ອງເອີຍ. ບັນຍາກາດໃນກາງຄືນພີ່ນ້ອງ ພະຈັນໃກ້ຈະເຕັມດວງແລ້ວ ແຕ່ບໍ່ຮູ້ວ່າຈັກຄ່ຳມື້ນີ້ເນາະ. ຄັກແທ້ ເດືອນແຈ້ງນຳມື້ນີ້ ແຕ່ກໍມີເມກ. ໄປ ເຮົາອອກເດີນທາງກັບບ້ານບັດນີ້. ເພິ່ນນະ ຫຼິ້ນນ້ຳບັດເພິ່ນຖອກ. ໂອ້ຍ ໃຈຄອຍແທ້ພີ່ນ້ອງ. ເມືອແຕ່ກໍຍັງແນມຫາລູກຢູ່ເນາະ. ເປັນອີ່ຫຍັງທີ່ແບບມັນຈັ່ງໃດ ເວົ້າຈັ່ງໃດບໍ່ແມ່ນ ຄິດຮອດຫັ້ນນະ. ເຂົ້າໃຈ ເຂົ້າໃຈ. ແມ່ນແຫຼະ ແມ່ນແຫຼະ. ຂະໜາດມານອນເຮືອນປ້າເຊັ່ນນີ້ພີ່ນ້ອງເອີຍ ມານອນເຮືອນປ້າ ບໍ່ໄດ້ໄປນອນໄກ ກໍຍັງຄິດຮອດ ກໍເຊີນວ່າໄປຢູ່ໄກຫັ້ນນະ ໂອ້ຍ ຢ້ານນອນບໍ່ຫຼັບຢູ່. ງົວນອນກອງໆຢູ່ຕາມແຄມທາງນີ້ເລີຍ. ໂອ້ ຕັນທາງເລີຍເນາະ ງົວນີ້ເນາະ. ອຸ້ຍ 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 ອຸ້ຍ. ຕອນນີ້ກໍອາບນ້ຳເປັນທີ່ຮຽບຮ້ອຍແລ້ວພີ່ນ້ອງເອີຍ. ກັບມານອນແລ້ວ ບັດນີ້ຮອດເຮືອນລະ ແຕ່ວ່າລູກບໍ່ຢູ່ນີ້ ຮູ້ສຶກວ່າງຽບຂະໜາດເລີຍ ແບບງຽບສະຫງັດ ແບບບໍ່ມີໃຜປ່ວນນະນະ ແບບບໍ່ມີໃຜ ບໍ່ມີຜູ້ຫຍອກນຳວ່າຊັ້ນຊະ. ຢູ່ແຕ່ສອງຜົວເມຍບາດນີ້ ລູກບໍ່ຢູ່. ເຫງົາໆເນາະພີ່ນ້ອງ ຮູ້ສຶກເຫງົາໆໜ້ອຍໜຶ່ງພີ່ນ້ອງ ແບບມັນງຽບໆຈັ່ງໃດບຸ ເພາະວ່າເຄີຍຫຍອກລູກຫັ້ນນະ ຄ່ຳມາແບບໄດ້ຫຍອກໄດ້ຫຼິ້ນນຳລູກ ແຕ່ວ່າລູກໄປນອນນຳປ້າຈ້ອຍ ຮູ້ສຶກງຽບເຫງົາໜ້ອຍໜຶ່ງພີ່ນ້ອງເອີຍ. ກະເປັນມື້ທີສອງແລ້ວທີ່ໃຫ້ນ້ອງອາລິສາໄປນອນນຳປ້າເພິ່ນເນາະ. ກະສຳລັບຄລິບນີ້ກະຊິຂໍຈົບໄວ້ສ່ຳນີ້ກ່ອນເນາະພີ່ນ້ອງເນາະ ໄວ້ຕິດຕາມໄດ້ໃນ EP ໜ້າພີ່ນ້ອງເອີຍ. ສຳລັບ EP ນີ້ຂໍຈົບໄວ້ສ່ຳນີ້ກ່ອນ ບາຍບາຍ. ນອນກ່ອນພີ່ນ້ອງບັດນີ້.